ପାତ୍ରାସ୍ ଆର୍ ଯୋହାନ୍ ମିଆଁଦ୍ ଆସିଜମ୍‌ନିଃକେ ବେସ୍ ତାଇୟାକିନ୍। ମୁସିଙ୍ଗ୍ ହୁଲାଙ୍ଗ୍ ପାତ୍ରାସ୍ ଆର୍ ଯୋହାନ୍ ମାନ୍ଦିର୍‌ରେ ସେନ୍‌ୟାନାକିନ୍, ମିଆଁଦ୍ ଲାଙ୍ଗ୍‌ଡ଼ା ହଡ଼୍ ଆସିଜମ୍ ଲାଗିନ୍ ମାନ୍ଦିର୍ ହରାତାଃ ଦୁବ୍‌କାନ୍ ତାଇକେନାଏ। ପାତ୍ରାସ୍ ଏନ୍ ଲାଙ୍ଗ୍‌ଡ଼ା ହଡ଼୍ ପାଡ଼୍ ନେଲ୍‌କେଦ୍‌ତେ କାଜିକେଦାଏ, ଇଙ୍ଗ୍‌ୟାଁତାଃ ଆମ୍‌କେ ଏମ୍ ଲାଗିନ୍ ପାଏସାଦ ବାନଃଗା, ମେନ୍‌ଦ ଅକନାଃ ଇଙ୍ଗ୍‌ୟାଁତାଃ ମେନାଃ, ଏନା ଇଙ୍ଗ୍ ଆମ୍‌କେ ଏମାମେତାନିଙ୍ଗ୍। ୟୀଶୁରାଃ ନୁତୁମ୍‌ରେ ବିରିଦ୍‌ମେ ଆର୍ ସେନ୍ ବାଡ଼ାଏମ୍। ଇମ୍‌ତାଙ୍ଗ୍‌ଗି ପାର୍‌ମେଶ୍ୱାର୍ ଏନ୍ ଲାଙ୍ଗ୍‌ଡ଼ା ହଡ଼୍‌କେ ବେସ୍ ତିଜାଏ। ଇନିଃ ନେତେ ହାନ୍ତେ ସେସେନ୍ ଆର୍ ନୀର୍‌କେଦ୍‌ତେ ପାର୍‌ମେଶ୍ୱାର୍‌ଆଃ ମାନାରାଙ୍ଗ୍ ଏଟେଦ୍‌କେଦାଏ। ମାନ୍ଦିର୍ ବାରଣ୍ଡାରେନ୍ ହିଜୁଃକାନ୍ ହଡ଼କ ଆକ୍‌ଦାନ୍ଦା ଲେନାକ। ସେକାର୍‌ଗି ହଡ଼କଆଃ ମିଆଁଦ୍ ଭିଡ଼୍ ଏନ୍ ହଡ଼୍‌କେ ନେଲ୍ ଲାଗିନ୍ ହିଜୁଃ ଲେନାକ, ଅକନିଃ ଚି ବେସ୍ ଲେନାଏ। ପାତ୍ରାସ୍ ଇନ୍‌କୁକେ କାଜିକେଦାଏ, ନେ ଲାଙ୍ଗ୍‌ଡ଼ା ବେସ୍ ମେନିଜା, ମେନ୍‌ଦ ନେ କାଜିରେ ଆଲପେ ଆକ୍‌ଦାନ୍ଦାଅଃଆ। ଇଙ୍ଗ୍‌ଦ ନିଃକେ ଇଙ୍ଗ୍‌ୟାଁଃ ପେଡ଼େଃରେ କାଇଙ୍ଗ୍ ବେସ୍ କିଜା, ନେଆଁ ଲାଗିନ୍ ନାହାଁଲା ଚି ଆବୁ ପାର୍‌ମେଶ୍ୱାର୍‌ଆଃ ମାନାରାଙ୍ଗ୍‌ୟାବୁ, ମେନ୍‌ଦ ଇନିଃ ୟୀଶୁ ତାନିଃ ଅକନିଃ ନେ ହଡ଼୍‌କେ ଆପ୍‌ନାଃ ପେଡ଼େଃତେ ବେସ୍ କିଜାଏ, ଚିଆଃଚି ଆଲେ ୟୀଶୁରେ ଭାରସା ମାଣ୍ଡାଅୟାଲେ। ଆପେଗି ତାନ୍‌ପେ ଅକନ୍‌କ ଏନ୍ ରୋମାନ୍ ସାର୍‌କାର୍‌କେ ୟୀଶୁକେ ଗଏଃ ଲାଗିନ୍ କାଜି ଲିଜାପେ। ଆପେ ଇନିଃକେ ଗଏଃ ଲିଜାପେ, ଅକନିଃ ସବେନ୍‌କକେ ଜୀଦାନ୍ ଏମେୟାଏ, ମେନ୍‌ଦ ପାର୍‌ମେଶ୍ୱାର୍ ଇନିଃକେ ଗଏଃକାନ୍‌କଏତେ ଜୀହିଦ୍ ବିରିଦ୍‌କିଜାଏ। ଆପେ କାପେ ସାରିତାନା ଚି ଆପେ ଚିନାଃ ରିକାତିନାପେ, ମେନ୍‌ଦ ଚିମ୍‌ତାଙ୍ଗ୍ ଆପେ ଏନ୍ କାମିକେ ରିକାତିନାପେ, ଦ ଏନ୍ ନାବୀକଆଃ କାଜି ପୁରାଯାନା। ଇନ୍‌କୁ କାଜିଲାଃକ ଚି ମାସି ଦୁକୁ ଦୁପିଲେୟାଏ ଆର୍ ଗଜଗାଏ। ପାର୍‌ମେଶ୍ୱାର୍ ନେଆଁକେ ନେଲେକାତେଗି ହବା ରିକାକେଦାଏ। ଏନା ଲାଗିନ୍ ନାଆଃ ପାପ୍ କାମି ବାଗେତାପେ ଆର୍ ପାର୍‌ମେଶ୍ୱାର୍ ପାଡ଼୍ ରୁଆଡ଼୍‌ପେ, ଚିଆଃଚି ଇନିଃ ଆପେୟାଃ ପାପ୍‌କକେ ଚାପିକେଦ୍‌ତେ ସାଫାକେୟାଏ। ଚିମ୍‌ତାଙ୍ଗ୍ ମାନ୍ଦିର୍‌ରେନ୍ ଆଗୁଆକ ପାତ୍ରାସ୍ ଆର୍ ଯୋହାନ୍‌ରାଃ ଆୟୁମ୍‌କେଦାକ, ଦ ଇନ୍‌କୁ ଥିମ୍ବାଗି ହାଡ଼୍‌ବାଡ଼ାଅଯାନାକ। ଏନା ଲାଗିନ୍ ଇନ୍‌କୁ ଇନ୍‌କିନ୍‌କେ ସାବ୍‌କେଦ୍‌ତେ ଜେଲ୍ ଅଡ଼ାଃରେ ଆଦେର୍‌ତାଦାକ। ମେନ୍‌ଦ ଅକନାଃ ପାତ୍ରାସ୍ କାଜିଲାଃଏ, ଏନାରେ ଥିମ୍ବାଗି ହଡ଼କ ବିଶ୍ୱାସ୍‌କେଦାକ। ୟୀଶୁଆଃ ଚେତାନ୍‌ରେ ବିଶ୍ୱାସ୍‌ତାନ୍ ହଡ଼କକେ ଲେକାକରେ ଲାଗଭାଗ୍ 5000 ହବାଯାନା। ଏଟାଃ ହୁଲାଙ୍ଗ୍ ଏନ୍ ୟାହୁଦୀ ଆଗୁଆକ ପାତ୍ରାସ୍ ଆର୍ ଯୋହାନ୍‌କିନ୍‌କେ ମାରାଙ୍ଗ୍ ୟାଜାକ୍ ଆର୍ ଏଟାଃ ଧାର୍ମିକ୍ ଆଗୁଆକତାଃ ଆଉକେଦାକ। ଇନ୍‌କୁ ଏନ୍ ହଡ଼କେୟଗି ଆଉଲିଜାକ, ଅକନିଃ ଚି ଲେଙ୍ଗ୍‌ଡ଼ା ଆସିଜମ୍ ତାଇନାଏ। ଇନ୍‌କୁ ପାତ୍ରାସ୍ ଆର୍ ଯୋହାନ୍‌କେ କୁଲିକେଦାକ, ଅକନ୍ ଆଧିକାର୍‌ତେ ଆବେନ୍ ଏନ୍ ଲେଙ୍ଗ୍‌ଡ଼ା ହଡ଼୍‌କେ ଚାଙ୍ଗାଇ କିଜାବେନ୍? ପାତ୍ରାସ୍ କାଜିକେଦାଏ, ନେ ହଡ଼୍ ଅକଏ ଆପେୟାଃ ନାଡ଼େଃରେ ତିଙ୍ଗୁକାନାଏ, ଇନିଃକେ ୟୀଶୁ ମାସିରାଃ ପେଡ଼େଃତେ ଚାଙ୍ଗାଇ ହବାକାନାଏ। ଆପେ ୟୀଶୁକେ କ୍ରୁଶ୍ ଚେତାନ୍‌ରେ ରାକାବ୍ କିଜାପେ, ମେନ୍‌ଦ ପାର୍‌ମେଶ୍ୱାର୍ ଇନିଃକେ ଜୀହିଦ୍ ବିରିଦ୍‌କିଜାଏ। ଆପେ ଇନିଃକେ କାପେ ମାନାତିଙ୍ଗ୍ କିଜା, ମେନ୍‌ଦ ଉଦ୍ଧାର୍ ନାମେ ଲାଗିନ୍ ୟୀଶୁରାଃ ପେଡ଼େଃ ବାଗେକେଦ୍‌ତେ ଆଡଃ ଜେତ୍‌ନାଃ ଉପାୟ ବାନଃଗା। ଏନ୍ ଆଗୁଆକ ହାଇରାନ୍ ଯାନାକ, ଚି ପାତ୍ରାସ୍ ଆର୍ ଯୋହାନ୍ ଥିମ୍ବା ସାହାସ୍‌ତେ ବାକାଣ୍ ତାଇକେନାକିନ୍। ଇନ୍‌କୁ ନେଲ୍‌ତିନାକ ଚି ନିକୁ ସାଧାରଣ୍ ହଡ଼ ତାଇକେନାକ, ଅକନ୍‌କ ଚି କାକ ପାଢ଼ାଅକାନ୍‌ତିନା। ମେନ୍‌ଦ ଆଡଃ ଇନ୍‌କୁକେ ମନେ ହିଜୁଃଲେନା ଚି ନେ ହଡ଼କିନ୍ ୟୀଶୁରାଃ ଗାତିରେ ତାଇକେନାକିନ୍। ଏନା ଲାଗିନ୍ ଇନ୍‌କୁ ଇନ୍‌କିନ୍‌କେ କାଜିକେଦାକ, ଆଲେ ଆବେନ୍‌କେ ଥିମ୍ବା ଦାଣ୍ଡ୍ ଏମାବେନାଲେ, ଆଗାର୍ ଆବେନ୍ ନେ ହଡ଼କେ ୟୀଶୁରାଃ ବିଷୟରେ ହଡ଼କକେ ଉଦୁବେରେ। ନେକାଗି ଥିମ୍ବା କାଜିରାଃ ତାୟମ୍‌ତେ ଇନ୍‌କୁ ପାତ୍ରାସ୍ ଆର୍ ଯୋହାନ୍‌କିନ୍‌କେ ସେନ୍ ରିକାକେଦାକ। ବାଇବେଲ୍‌ରାଃ ମିଆଁଦ୍ କାହାନୀ, କୁଲାକାନ୍‌କଆଃ କାମି, ଆଧ୍ୟାୟ 3ରାଃ 1ତେ 4ରାଃ 22 ସାନ୍।